ରେ। ନିକେ ତ 10 ବଜେ ନା, 4 ଗୁଣ ଖାଇଟା ଖାଇଲା ସେ ବୋଲତେ। ନନ୍ ଖାତେ ଦେଲି ମୋର ଲାଗି। ଖାଇଟା ନାଇଁ ଖାଇ। ଖାଇଟା ନାଇଁ ଖାଇ। ଖାଇଟା ଆଏ। ଏ ଦେ ଆକୁଡ଼ି ଦେ। ସେଟା ନାଇଁ ହୋଇ ନା। ଓଇ ନା କୁଡ଼ି ଦେ, ଖାଇବା ଲୋକ ତ ଖାଇବା। ହେଁ? ତକ୍ ପରି ଅଛି ନାଇଁ। ଏଥି ଫିର ମୂଷା ଭିଡ଼ଲା। ଇ ଦିଡ଼ି ମାର ଦେ। ଏଟା ମିକ୍ସ ଅଛି। ବଲି ବଲି ହେଇଛି। ଆଉରୁ। କୋଉ ଲୋକ ଲଗାଇବେ? ଦେ। ଜିକ୍ ରସ୍ କେ ଜିକ୍। ନି ଆଏ ନା ତ, ଇଛି ଦରିଆ। ରସ୍ କେ ଜିକ୍ ନେ। ମୋଟି ରସ୍ ରେ। ରସ୍। କେ ବସ୍? ହଁ? ଆଲମୁ କରି ଦେ। ତୋର ଖାଇବ। କାଟା ସଙ୍ଗେ ସଙ୍ଗେ ଜିକ୍ ମାରା। ମୋଚି ମନ। ଭିତରେ ଅଛି। କର। ବଢ଼ିଆ ମିଠା। ରାଜା ନାଇଁ କାତା। ନାଇଁ କାତା। ତୁମ ଖାଇଦେଲା ସିଆଡ଼େ ମୁଖ ଛାବା। ଏ ତ ଚାୱଲ ସୁତା ନାଇଁ। ଏ ଭାଇ, ଧାମନା ବାଲା ଲୁଚେ आता ନା। ଧାମନା ନା। ମାରିକ ଲାଗ। ମାରିକ ଲାଗବିସ୍। ଧାମନା। ଆও ନା। আও ନୁହେଁ বলতেছে। আও ଛତ୍ରୀ ଆও, ଏ ଦେଖାও ସାଲେ ଆও। ଏସୁ ଗୋଟ ଖାଇଲୁ ପାଞ୍ଚଟା ମା। तेल नहीं है ना, तेल नहीं है। ପିଲା ଅଛି ମାନେ ଅଛି। ଗୋଟେ ମାକ ବାଛେ ଦିରା ଆରି। ସବୁ। ଭିତରେ ତ ଅଛି ଅସଲଟା। କୋବି ଦିନଟା ହେ ମାନେ ଅଛି। ଆର୍ କୋନ ଲାଗେ ଇର୍ ଲାଗାଛେ ବୋଲେ ତ। ଯେ এখন କେ ଫେରେ। ଇର୍ ଲାଗାଛେ ଗୋଟେ। ଲୋକ ଇର୍ ଲାଗାଛେ। ଓ, କେ ଭାଇ କଥା। ଆମ ଘର ଦେଖଲୁ ଅଛି ଦେଖ ନା। ଚାଟକି ଇଟା ନାଇଁ। ତମେ ଯା। ଦେଖାଇବାସ୍ ତୁମକେ। ବଡ଼ଟା ଆମେ ଆଇଲା, ଫାର୍ଷ୍ଟ ଆଇଲା ଦଇ। ଫାର୍ଷ୍ଟ ଆଇଲା ଦଇ, ଆଇଲା ଘରେ। ନୁ ଏନା ସେକେଣ୍ଡ ଆଇଲା ଦଇ, ଆଇଲା ଘରେ, ଆଇଲା କେ ଆନଲେ। ଆଇଲା କେ, ଆଇବା କେ। କେନ୍ତାନ ବୋଲ ଫାର୍ଷ୍ଟ ଛେଲି ଆନି ଖାଇ। ଆନ୍ ଦିଲୁ ଖୁଲି ବାଟେ। ଥାର୍ଡ। ସବକେ ଜାନି। ଥାର୍ଡ ଜାନିସ୍। ଥାର୍ଡ। ଥାର୍ଡ ପରେ ପାଡ଼। ବଟର କେତେ କଲେ? ବଢ଼ିଆ ଲାଇନ୍ ଲାଇନ୍ ଅଛେ, ଭିତରେ ଅଛେ ତ ଭୟଙ୍କର ମୁଚି। ପିଲା ତକ୍ ନାଇଁ, ତେଲ୍ ଅଛି ମାଲା। ତେଲ୍ ଅଛେ ଭୟଙ୍କର। ମକେ ଚାବାଇ ବାସ୍ ନା, ନାଇଁ ଖାତା। କାଇଲା ସାର୍, ଚାବାଇଲା। ଏ, ଦି କାଇଲା। ଆରେ, ଦୋଇ। ରୋ ନା ଦେ ଦାଦା। ତେଲ୍ ଅଛି ନା? ମାଟି ଘୁଷାଇ। ଭୟଙ୍କର ତେଲ୍ ଅଛେ। ସରଲା। ଗୋଇ ଗାଁଡ଼ ମୋ ଠକ୍ ସିଛେ ବୋଲତେ ରହ। ଚୁରି ଦା। ଚୁରି ଦା ଗୋଟେ। ଆଚ୍ଛା, ଶାନ୍ତ ଧରା। ଆଛେ ନା? ଭିଡ଼ିଓ ବନା କରୁ। ହଇ ନେ ଆଛେ ନା? କେନ୍ତା ଲାଗଲା? ଏମାନେ ଖାଉଛି ନା, ଆମର ହୁଏ। ଏ ବୁଢ଼ୀ, ପାଣି ଟୁଟାଅ। କାଟା, କାଟା। ପାଣି ଟୁଟାଅ। ସାର୍ ମା ତ। ତେଲ୍ ଅଛେ। ତୁଇ, ବିଷମ। ଦେସ୍ କାଇ? ଭିଡ଼ିଓ କରିଛେ। ଓ, ଆଚ୍ଛା, ଆଚ୍ଛା ବୋଲତେ। ଆଚ୍ଛା। ଲାଡୁ ଲାଡା ତ ନି ହେ। ତୁଇ। ଖାଇବି କାଇ? ବଢ଼ିଆ ତେଲ୍। ବୁଢ଼ୀ ନା ଖାବେ। ତେଲ୍ ମାତ୍ର ବନ୍ଦ କରତ ନା। ତୁଇ ପାତ ନାଇଁ ଖାଉ ଆର୍ ସାରତା। ନାଇଁ ଖାଇବୁ ତେଲ୍। ଏ ଦିଅ। ତାର ବାବା ଦେ, ଦେଲା ମାନେ ଠଗି ହେଲା ମାନେ ଗାଁରେ। ନେ ତାର ବାବା। କୋନ୍? ଏଇ ବୁଟି ଡଙ୍ଗରେ, ଆମେ ଜାଣେ। ଏ ଦେ। ଝଟକେ ଝାଡ଼ା ହେଲା। କେନ୍ତା ମିଠା ବୁଟି? କେନ୍ତା ଲାଗିଛେ? ଏ ଦେ। ଏ ଦେ, କିଣ୍ଡି କୁମାର। ମାମା କାଟି ଦେ, ଦେ। ଏଟା କାଇଟା ଆଣିବି ତ? ଏଟା। କେଟଲି ସଙ୍ଗେ ତ ଧରବୁ, ବେ ବାଟେ। ଏ ବାଟେ ତ ନିଉ। ଅଧିକ ମିଠାଟା ନା ଆଏ। ଜାର୍ଲିମ୍ କିନି ଆନବି ଆର୍ ମିଶାଇ ଦେବି। ଜାର୍ଲିମ୍ ମିଶାଇ। ବଡ କଡ଼ବା କାଟି ଦେବି, କାଇ ନା ପାଣ୍ଡୁ ବନ ଯାଅ, ତା ବୋଇଲି। କେତେ ରହିଲା? ଆଧା ଘଣ୍ଟା। ଦୁନୋ ଗାଡ଼ି ପାଉଲା। କ୍ୟାମେରା ଫୋନ୍ ତ ସାଇଟ୍ ନାଇଁ ଅଛି। ଚାଇନିଜ୍ ଭିଡ଼ିଓ ମାନେ ବନାବାର ନେ। ବୁଝଲା? ଦିନେ କେନେ ନାଇଁ ସାରେ। ହଁ, ନା, ବିଲ୍ ବନାଇଲା, ଖାଇଟା। କଣ ଲୋ କ୍ୟାମେରା ଚିହ୍ନା? ଏଇ ତାହେଲେ କାଟି ଦେ। ତାର ବନାଇଲି। रख विकास। ଖାଇବା ଲୋକମାନେ ଆଶା ହବ ନା। ନା, ଛିକ୍ ଛିକ୍ ଲାଗଲା। ଲଟକଲା ବୋଲବୁ। କେନେ? ତୋର? ଆରେ ମାନେ କୋନ୍ ସାଙ୍ଗରେ ଲାଗେ ଏତି ବୋଲତେ? କୋନ୍ ସାଙ୍ଗରେ ଲାଗେ? କୋନ୍ ସାଙ୍ଗରେ ଲାଗେ? ଦେ, ଲଡ଼କି ଲୋକ। ଖାଇଛ, ତୋତରି। ତୋତରି ସାଙ୍ଗରେ ଲା। ଆମେ ଗଲୁ ଆର୍ ତ ଭକାଭକ ଭକାଭକ ଧଡ଼କାଇ ଦେଲେ ଆର୍ ଧରଲୁ କସ୍ କସ୍। କାଇ ତ ବୀଜା। କଲ। ତୁଇ କାପାଇସି। ନା, ଦାଢ଼ି ଲାଗି। ବଇବାର ଫଟୋ। ଦାଢ଼ି ଲାଗି? ଏଟା ଗୋଟେ ଗନ୍ଧ ଲାଗିଛି। ଏଠି ଆକୁ ରଖୁଛି। ଆଉ ଗୋଟେ କବାଡ଼ି ବିସବେ। ତେଲ କେ କା, ତେଲ କେ କା। ତାକୁ ଦେଲେ ଦେ ସଫା। ଚୁବରି ଦେସ୍ତା।